ବାବୁ ରେ, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ ନା। ହଁ, ହଁ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। ପିଲା, ଆମେ ସେତାକୁ ଟିକେ ଡାକମା କାଁ ବୋଲଛେଁ। ସେତାକୁ ବଏଲେ? ଆମର୍ ଦୂତୀ ବୁଢ଼ୀକେ। ଦୂତୀ ବୁଢ଼ୀକେ ଡାକଲେ ଫୁଲ ଫୁଟବା ବୋଲଛ? ହଏ। ଆର୍ ଫୁଲ ନି ଫୁଟେ ନୁ ଅଛି। କେନ୍ତା? ଦୂତୀ ଏତ୍କି ରାତିରେ ଆସବେ କାଁ? ନାଇଁ ଆସନ୍ ବୋଲଛ? ହଏ, ହଏ। କେନ୍ତା? କେନ୍ତା ବଏଲେ ବୁଢ଼ା ବୁଢ଼ୀ ଲୋକ୍ ନା। ଓହୋ, ତମେ ବୁଢ଼ା ବୁଢ଼ୀ ବୋଲଛ? ହଏ, ହଏ। ବୁଢ଼ା ବୁଢ଼ୀ ନୁହେଁ ସେ। କେନ୍ତା? ୟଙ୍ଗ ଅଛନ୍। ଓ, ୟଙ୍ଗ ଅଛନ୍। ହଁ, ହଁ, ତାକର ପିଣ୍ଡ ସେ ପିଦର ଯେନ୍ ନେଇକେ ଆଇଛନ୍। ହଁ, ହଁ। ହେଟା ସେ ବୁଢ଼ା ବୁଢ଼ୀ ପିଦର ଆଇଛନ୍ କି ନାଇଁ? ଓ, ବୁଢ଼ା ବୁଢ଼ୀ ପିଦର ଆଇଛନ୍। ହେଥିର୍ ଲାଗି ହେତାକୁ ବୁଢ଼ୀ ବୋଲସନ୍। ଓହୋ। ଠିକ୍ ଅଛେ, ତାହେଲେ ଦୂତୀକେ ଡାକ ଦେମା। ହଁ, ହଁ। ଆରେ ଧନ ମାଲିକେ ମୋର ଦେଖିଲା ବେଲୁ, ଆରେ ଚକା ମୁହିଁକେ ମୋର ଦେଖିଲା ବେଲୁ, ଇ ମୋର୍ ମନ ଶୀତଲା ବନାରେ ସୁନା, ମୋର ଧନ, ଆରେ ଆସରେ ମୋର ନବୀନା, ଆରେ ଆସ ଗୋ ମୋର ଦୂତୀ ନବୀନା। ଆଚ୍ଛା। ଏବେ ତ ଧନ ମାଲିକେ ମୋର ଦେଖିଲା ବେଲୁ, ଆରେ ଚକା ମୁହିଁକେ ମୋର ଦେଖିଲା ବେଲୁ, ହେ ମୋର ଧାନ ମୁହିଁକେ ରେ ଦେଖିଲା ବେଲୁ, ଇ ମୋର୍ ମନ ଶୀତଲା ବନା ଗୋ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ନବୀନା, ଆ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ନବୀନା। ସଖା, ଆହା। ଯମୁନା କୂଳରୁ ଯେତେବେଳେ କି ଗାଧେଇକରି ଆସୁଥାନ୍, ଆଚ୍ଛା। ମୁଇଁ କଦମ୍ବ ମୂଳରେ ବସିଥାଏ। ଆହା। ହେଲେ ଯେତେବେଳେ କି ମୁହାଁମୁହିଁ ଦେଖା ପାଇଗନି, ଆଚ୍ଛା। କେନ୍ତା ହେଇଥିଲା ଜାଣିଛ? କେନ୍ତା ହେଇଛେ? ଆରେ ଡେବ୍ରି ନାକେ ତାର କୁନାଟା ପିନ୍ଧିଥା, ଏ ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆର୍ ନାଇଁ ପାରୁଛେଁ ମୁଇଁ ଡାକି ମୋର୍ ସୁନା, ନାଇଁ ପାରୁଛେଁ ମୁଇଁ ଡାକି। ଡେବ୍ରି ନାକେ ତାର କୁନାଟା ପିନ୍ଧିଥା, ତାର ମୁହଁକେ ନେଉଥା ବେଟି ଗୋ ଦୂତୀ, ମୁହଁକେ ନେଉଥା ବେଟି। ଆର୍ ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେଁ ମୁଇଁ ଡାକି ମୋର୍ ରାନୀ, ନାଇଁ ପାରୁଛେଁ ମୁଇଁ ଡାକି। ସୁନା କି ରୂପା ତାର ଦେହତି ଗଢ଼ା ଯାଏ, ସୁନା କି ରୂପା ତାର ଦେହତି ଗଢ଼ା ଯାଏ, ମୋର୍ ମନ ଶୀତଲା ବନା ଗୋ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ନବୀନା, ଆସ ଗୋ ମୋର୍ ଦୂତୀ ନବୀନା, ଆସ ମୋର୍ ନବୀନା। ସଖା ହୋ, ଆର୍ କାଣା ହେଇଛେ ଜାନଛ? କାଣା ହେଇଛେ? ଗାଧି କରି ତେରକେ ଆଉସ୍ତନ୍। ଆରେ କାଣା ଆଖି ଥା ଯେତି ଗୁଟା ତାର ବାସନା ଯାଏ ଚହଟି ମୋର୍ ରାନୀ, ବାସନା ଯାଏ ଚହଟି। ନାଇଁ ସୁର୍ ପାଇଲ। କାଣା ମାଖିଛନ୍ ଯେ ସଖା ମୋର୍ ଆଘୁ ତେରକେ ଚାଲିଗଲେ। ହଁ। ମଗ ମଗେ ଯାଉଥନ୍ ହୋ। ମଗ ମଗେ ଗଲେ କାଁ କରବ? ସେ ମଗ ମଗା କୁହରେ ମାଛି ଫେନ୍ ଖେଦି ନେଇ ଯାଉଥନ୍। ମାଛି ଖେଦି ନଉଥିଲେ? ହଁ ସଖା। ବଏଲେ ମାଛି ଖେଦି ନେଲାଟା ହେଟା ସେଟା ମାଖିଥିଲେ ତେନେ ପିଲା। କାଣା? କିର୍ମି ପଲସ୍। ବାବୁରେ, ହେଟା ଗୁଟେ କେନେ ମିଲସି? ଆମର ମାଷ୍ଟର କେନ୍ତା ସେ ହେନ୍ତା ବୋଲୁଥିଲେ। ହେଟାକେ, ହେଟା ତମର ଆଡୁ ଭାଲ ମିଲିଥିବା। କିର୍ମି ପଲସ୍ ବଏଲେ। ଓହୋ, କିଲିନି ପଲସ୍। ବାବୁରେ, ହଁ? ଆରେ କାଣା ମାଖି ତା ଯେତେ ଗୁଟା ତାର ବାସନା ଯାଏ ଚହଟି ମୋର୍ ରାନୀ, ବାସନା ଯାଏ ଚହଟି। ଛମ୍ ଛମ୍ ବାଜା ତାର କୁଳାର ପାୟଲ, ମୋର ତ ଧକ୍ ଧକ୍ କରୁତା ଛାତି, ମୋର ଦୂତୀ ଧକ୍ ଧକ୍ କରୁତା ଛାତି। ଆରେ ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ରେ, ମହରା ଖାଇମି। ବାବୁରେ, ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ଗୋ, ମହରା ଖାଇମି। ଏ ପ୍ରଭୁ ଭଗବାନ, ବିଲେଇ ଧରିକରି ପଲାସି ନ। ବାବୁରେ, ମେହେଜି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ବୋଲଛନ୍? ଏ ମୁଇଁ ଏରା ମାନଙ୍କର ଲାଗି ଜୀବନ ଯାସି କାଁ ବୋଲୁଥିଲି। ବାବୁରେ, ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ଗୋ, ମହରା ଖାଇମି। ଆରେ ବିପିନ ରହି ଭାବନା ଗୋ ସୁନା ଗୋ, ମୋର ଧନ ଗୋ, ମୋର ରାନୀ, ଆସ ଗୋ ମୋର ନବୀନା, ଆ ଗୋ ମୋର ଦୂତୀ ନବୀନା, ଆସ ଗୋ ମୋର ନବୀନା। ପିଲା, ଆଜି ତୋର ବଡ଼ଟା ବଞ୍ଚବା ବଲ ତ। କେନ୍ତା ବୋଲେ ଆଜି ସକାଲ ପାତ କିଥିରେ ଯିବା ଭଲିଆ ଲାଗଲା ନୁ। ଯିବା ଆଜି। ବାବୁରେ, ସଖା, ଆରେ ଧନ ମାଲିକେ ମୁଇଁ କେନେ କେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ମୋର୍ ସପୁର ମୁହିଁ କେ କେନେ କେ ଗଲା, ହେ ମୋର୍ ଚକା ମୁହିଁ କେ କେନେ କେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ହଏ ଗୋ ଦୂତୀ, ଆ ଗୋ ଦୂତୀ, ଆରେ ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ଆତ କାଁ। ହଏ, ହଏ। ଆରେ ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ଆତ କାଁ। ଆରେ। ସଖା, ଯଦି ବିପଦ ଯଦି ପଡଲା ବନ୍ଧୁ, ଯଦି ସାଙ୍ଗ ନି ସେ ବନ୍ଧୁ ହେଲା ବେଲେ, ସେଟା ବନ୍ଧୁ ନି କୁହାଯାଏ। ତାଙ୍କେ ଖାପି ଦେଲାନ। ବାବୁରେ, ଧନ ମାଲିକେ ମୁଇଁ କେନେ କେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ଚକା ମୁହିଁ କେ କେନେ କେ ଗଲା, ହେ ମୋର୍ ସପୁର ମୁହିଁ କେ କେନେ କେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ, ଦେଖମି କାଁ। ଆରେ ଦୂତୀ ଗୋ, ହଏ ଗୋ ଦୂତୀ, ଆ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ଆତ କାଁ। ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ଆତ କାଁ। ସଖା, ଆରେ ଘିନି ଦେତି ସୁନାର ଚୁଡ଼ି, ଆରେ ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କାର ଦେଖତି କାଁ। କଞ୍ଚା ଭୁକେ ମରାବୁ। ବାବୁରେ, ହେନ୍ତା ମୋର୍ ସୁନ୍ଦରୀ ମାଇକେ ପାଇଲେ ଗୁଡ଼ୁରୁ ମୁଡ଼କେ ଖାଲି ସୁନା ସୁନାରେ ଗୁଧେଇ ଦେତି। ଆର୍ ବାଇ ଚାନ୍ସ ଯଦି ସୁନା ମୋହର ରଖ ହେଇଯାତା, ମୋର୍ ଜମିନ ବାଡ଼ୁ ସବୁ ଗହନା ବୁଟା କରି କରି ଶେଷେ ଥି, ଶେଷେ ଥି ଖାଲି ସୁନା ପିନ୍ଧେଇ ଦେତି। ଖାଲି ସୁନା ପଲ। ହଁ, ହଁ। ଛାଉନି କରିଦେତି। ହଁ। ମୁଇଁ ବି ହେନ୍ତା ଗୁଟେ। ବାବୁରେ, କାଣା ହେଇଛେ ସଖା ଜାନିଛ କାଁ? ଆରେ ଧାଜ କରି ପଚଲା ଲତି, ଆରେ ହଁ ବଏଲେ ବୁଲେଇ ନେତି, ଫେନ୍ ହଁ ବଏଲେ ବୁଲେଇ ନେତି। ହଁ ବଏଲି। ତୁଇ ସେ ପଚଲା ଲେତି କାଁ ଯେ ହଁ ବଏଲୁ ଯେ ନେମି କାଁ? ପଚଲା ଲେତି ପରେ ବୁଲେଇ ନେବ। ଓ ପଚଲା ଲେତି କେ ମୁଇଁ କେନୁ ବୁଲେଇ ନେମି? ହଁ। ହେଟା ତ ହେ ପଚଲା ଲେତି କେ ବୁଲେଇ ଆନବ ଆମର ଆଡ଼େ, ମୁଇଁ କେତେ ଦିନ ନି ଖାଇବାର ତା। ଓ କାଣା ବୁଝୁଛ ତମେ ଯେ? ମୁଇଁ ପଚଲା ଲେତି। ଲେତି ବୋଇଲେ ଆମ୍ ବୁଝୁଛ? ହଏ। ଦେଖ ହୋ, ଇ ବନର ଭକୁଆକେ। ଆରେ ଗଛ ଯେନ୍ ଆମ୍ ପାଚିଥିଲେ ଯେନ୍ତା ସୁନ୍ଦର ଦିଶୁଥିସି, ହେନ୍ତା ହଲଦିଆ ଦିଶୁଥିସି। ହେନ୍ତା ପାଚଲା ଲେତି ଭଲିଆ ମୁଇଁ ଭାବୁଛେ ମୋର୍ ମାଇକେ। ହେ ଲେତିକେ ଯଦି ପାଇଲେ ବୋଲେ, ବୁଲେଇ ଆନତେ ହଁ ଯମୁନା ମଥୁରା ସବୁ ଆଡ଼େ ଟିକେ। ଓହୋ, ମୁଇଁ ଯେ ଗଛେ ହେଲା କାଁ ହେଲେ ବୋଲୁଥିଲି। ବାବୁରେ, ଆରେ ଧାଜ କରି ପଚଲା ଲେତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ବିପିନ ବୋଲେ କରତି କାଲର ଛାଡ଼ି କରି କାହିଁ ଜାତି କାଁ? ବିପିନ ବୋଲେ କରତି କାଲ ଛାଡ଼ି କରି କାହିଁ ଜାତି କାଁ? ଆରେ ଦୂତୀ ଗୋ, ହଏ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ ଇ ସମିଆ କେ ଆତ କାଁ। ବାବୁରେ, ଦୂତୀ ଘରେ ଗୁଟେ ପଦେ ଆସବେ, ଆର୍ ଏନ୍ତା ସକାଲ ପା ଲଢୁଥିଲେ ବି ନି ଆସନ୍। ଆର୍ ଆସରେ କପର ଦୂତିକା ନାଜିଏ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆର୍ ଆସରେ କପର ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନାରେ, ଆସ ମୋର ଦୂତୀ ଚତୁରୀ। ଆର୍ ବିଳମ୍ବ ନ କରି ଆସ ମୋର ଚତୁରୀ ଦୂତିକା ଗୋ ସଜନୀ। ମତେ ଅନଙ୍ଗ ହେଲା ଭଗାନି ଗୋ ଦୂତିକା। ସଖା, ଯଦି ବି ଦୂତୀ ଘରେ ଆସବେ, ମତେ କେ ଗୁଟେ ଡାକୁଥିଲା ବୋଲେ ତୁମେ କାଁ ବୋଲି କହେବ? ମୁଇଁ ଆର୍ କାଁ ବୋଲମି, ବାବୁ ଡାକୁଥିଲା ବୋଲମି। ଆରେ ବାବୁ ବୋଇଲେ କେନ୍ ବାବୁ ନିକେ ପଲେଇ ଗଲା, ରାସ୍ତା ସାରା ନୁରୁଥିବ। ବୋଇଲେ କାଁ ସେ ବୋଲମି? ଦୂତୀକେ କହେବ, ତୁମର ସେ ବାଘ ଚୁଲିଆ, ତୁମର ସେ ମଜୁର।